ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܐܢܐ ܝܘܢ ܕܪܫܢܬܐ ܫܪܒܝ ܡܪܚܝܠ، ܡܩܪܢ ܠܘܟܘܢ ܡܢܝܘܬܐ ܕܣܕܪܐ ܬܡܝܢܝܐ، ܟܘܪܣܐ ܩܕܡܝܐ، ܡܛܝܚ ܦܣܘܩܐ ܬܠܬܐ، ܐܝܬܠܢ ܦܪܫܢܝܬܐ. ܦܪܫܢܝܬܐ ܝܠܗ ܗܪ ܫܪܝܬܐ ܕܝܗ ܡܐܟ ܬܘܩܠܝܬܐ، ܒܣ ܡܘܠ ܦܪܝܫܐ ܠܐܟܐ ܐܠܗ، ܐܝܬ ܐܝܬܠܢ ܬܪܝ ܨܘܦ̈ܐ، ܕܘܟܬܐ ܕܡܬܘܝܐ ܠܢ ܫܘܐ ܠܐܟܐ، ܐܝܬܠܢ ܪܒܡܢ، ܝܢ ܙܥܘܪܡܢ، ܝܢ ܪܒܡܢ ܫܘܐ، ܐܝ ܪܒܡܢ، ܐܝ ܙܥܘܪܡܢ، ܝܢ ܪܒܡܢ ܫܘܐ، ܙܥܘܪܡܢ ܫܘܐ. ܐܟܐ ܡܘ ܝܠܗ ܡܥܢܝܐ ܕܝܗ ܐܢܐ ܪܡܙܐ؟ ܐܝ ܥܕܢܐ ܕܗܘܐ ܠܘܟ ܪܒܡܢ ܡܥܢܝܐ ܕܝܗ ܗܘ ܨܘܦܐ لازم ܗܘܐ ܒܘܫ ܓܘܪܐ ܡܢ ܕܐܘܐ ܨܘܦܐ. ܕܗܘܐ ܙܥܘܪܡܢ لازم ܦܠܛ ܠܝ ܨܘܦܐ ܕܝܡܝܢܐ، ܙܥܘܪܡܢ ܣܡܠܐ. ܐܝ ܥܕܢܐ ܕܗܘܐ ܪܒܡܢ ܫܘܐ، ܝܥܢܝ ܝܐ ܐܡܐ ܒܗܘܐ ܪܒܡܢ ܝܢ ܒܗܘܐ ܫܘܐ، ܗܘܐ ܙܥܘܪܡܢ ܝܢ ܒܗܘܐ ܙܥܘܪܡܢ ܝܢ ܫܘܐ. ܫܪܝܬܐ ܕܦܪܫܢܝܬܐ ܗܪ ܝܠܗ ܡܐܟ ܫܪܝܬܐ ܕܬܘܩܠܝܬܐ. ܝܥܢܝ ܗܪ ܢܝܫܢ ܕܝܢ ܝܠܗ ܡܦܠܛܚ ܫܘܝܘܬܐ ܕܡܫܚܠܦܐ. ܕܐܟܝ ܡܦܠܛܚ ܠܗ ܫܘܝܘܬܐ ܕܡܫܚܠܦܐ؟ ܦܪܫܚ ܠܗ ܠܚܕ ܨܘܦܐ ܒܡܦܠܚܬܐ ܕܗܦܟܐ ܕܥܡܠܝܬܐ ܕܐܝܬܠܢ. ܐܝܬܠܢ ܠܐܟܐ ܛܘܦܣܐ ܩܕܡܝܐ ܩܡ ܕܡܫܪܚ ܠܗ، ܒܣ ܝܠܗ ܦܚܡܬܐ ܒܝܢ ܬܪܝ ܨܘܦ̈ܐ. ܦܚܡܬܐ ܒܝܢ ܬܪܝ ܨܘܦ̈ܐ، ܝܥܢܝ ܝܐ ܐܡܐ ܡܬܒܬ ܪܒܡܢ، ܐܢ ܗܘܐ ܝܡܝܢܐ ܒܘܫ ܓܘܪܐ ܡܬܒܬ ܪܒܡܢ، ܐܢ ܗܘܐ ܒܘܫ ܙܥܘܪܐ ܡܬܒܬ ܙܥܘܪܡܢ. ܐܝܬܠܢ ܛܘܦܣܐ ܕܬܪܝ، ܫܪܝܬܐ ܕܦܪܫܢܝܬܐ ܒܟܘܢܫܐ ܘܒܘܨܪܐ. ܐܟܐ ܫܒܘܩ ܡܢ ܫܪܝܬܐ، ܡܢ ܒܬܪ ܡܢ ܦܠܛܚ ܠܗ ܫܪܝܬܐ، ܐܝܬܠܢ ܚܕ ܡܢܕܝ ܐܚܪܢܐ، ܐܝܬܠܢ ܚܛܐ ܕܡܢܝܢܐ. ܡܪܐ ܛܦܣܢ ܐܝ ܫܪܝܬܐ ܥܠ ܚܛܐ ܕܡܢܝܢܐ. ܚܛܐ ܕܡܢܝܢܐ ܫܩܝܠܐ ܝܬܘܢ ܓܘ ܫܒܘܥܐ، ܝܢ ܐܦ ܐܟܐ ܫܩܝܠܐ ܝܘܚ ܓܘ ܡܠܘܐܐ ܩܕܡܝܐ. ܐܝܬܠܢ ܚܛܐ ܕܡܢܝܢܐ ܓܘ ܦܠܓܐ ܝܗܘܐ ܣܝܦܪ. ܐܘ ܚܛܐ ܝܠܗ ܚܛܐ ܕܡܢܝܢܐ ܦܚܡܝܐ، ܚܛܐ ܕܡܢܝܢܐ ܛܪܝܣܐ. ܓܘ ܦܠܓܐ ܣܝܦܪ. ܠܝܡܝܢܐ ܡܢܝܢܐ ܕܝܢ ܝܗܘܐ ܒܙܝܕܐ. ܒܬܪ ܣܝܦܪ ܡܐ ܐܝܬܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܗܠ ܕܠܝܬ ܠܗ ܫܘܠܡܐ. ܠܣܡܠܐ ܝܠܗ ܡܢܝܢܐ ܓܠܘܙܐ. ܓܠܘܙܐ ܐܪܒܥܐ. ܘܐܢܐ ܒܝܬܘܬ̈ܐ ܟܠܗ لازم ܗܘܝ ܡܚܘܚܬܐ، ܣܒܒ ܡܢ ܣܝܦܪ ܗܠ ܚܕ ܝܠܗ ܚܕ ܒܝܬܘܬܐ، ܡܢ ܚܕ ܗܠ ܬܪܝ ܝܠܗ ܚܕ ܒܝܬܘܬܐ. ܐܝ ܝܠܗ ܚܛܐ ܕܡܢܝܢܐ ܡܦܠܚܚ ܠܗ ܓܘ، ܩܕ ܡܚܙܚ ܫܪܝܬܐ ܕܝܢ، ܝܥܢܝ ܐܝܢܝ ܡܢܝܢܐ ܝܠܗ ܫܪܝܬܐ ܩܐ ܦܪܫܢܬܐ. ܓܘ ܬܘܩܠܝܬܐ ܕܪܓܐ ܕܚܕ ܐܝܬ ܗܘܐ ܠܢ ܚܕ ܫܪܝܬܐ ܩܐ ܡܫܚܠܦܐ. ܕܪܓܐ ܬܪܝܢܐ ܝܗܘܐ ܠܢ ܬܪܝ ܫܪܝܐ. ܐܟܐ ܝܗܘܐ ܠܘܟܘܢ ܡܢܝܢܐ ܠܐ ܡܬܚܘܒܐ ܡܢ ܫܪܝܐ. ܓܘ ܦܪܫܢܝܬܐ ܐܝܬܠܢ ܙܘܕܐ ܠܚܕ ܫܪܝܬܐ، ܣܒܒ ܝܠܗ ܡܪܐ ܦܠܛܐ ܠܘܟ ܪܒܡܢ ܝܢ ܙܥܘܪܡܢ، ܝܢ ܦܠܛܐ ܠܝ ܣܡܟܬ ܪܒܡܢ ܓܠܘܙܐ ܚܡܫܐ. ܐܝܢܝ ܡܢܝܢܐ ܝܠܗ ܪܒܡܢ ܓܠܘܙܐ ܚܡܫܐ؟ ܓܠܘܙܐ ܐܪܒܥܐ، ܓܠܘܙܐ ܬܠܬܐ، ܡܢܝܢܐ ܕܣܝܘܡ ܟܠܗ ܝܠܗ ܪܒܡܢ. ܦܐ ܝܠܗ ܡܢܝܢܐ ܠܐ ܡܬܚܘܒܐ ܡܢ ܫܪܝܬܐ. ܘܗܪ ܗܕܟ ܐܢ ܫܩܠ ܠܢ ܙܥܘܪܡܢ. ܐܝܬܠܢ ܣܡܟܬ ܝܬܪ ܫܒܥܐ ܙܥܘܪܡܢ ܓܠܘܙܐ 10. ܐܟܐ ܒܣ ܐܝܬܠܝ ܣܡܟܬ ܝܬܪ ܫܒܥܐ، ܝܥܢܝ ܫܒܥܐ ܝܠܗ ܒܨܘܦܐ ܕܡܫܚܠܦܐ ܐܣܝܪܐ ܒܟܘܢܫܐ. ܡܘ ܒܥܒܕܚ؟ ܒܥܒܕܚ ܒܨܪ ܫܒܥܐ، ܐܦ ܗܘ ܨܘܦܐ ܒܨܪ ܫܒܥܐ. ܣܡܟܬ ܙܥܘܪܡܢ، ܓܠܘܙܐ ܝܠܗ ܬܪܘܢܬܝ، ܡܨܚ ܠܓܠܘܙܐ، 10 ܝܬܪ ܫܒܥܐ، 17. ܐܟܐ ܫܪܝܬܐ ܕܝܢ ܡܐ ܝܠܗ؟ ܣܡܟܬ ܙܥܘܪܡܢ ܓܠܘܙܐ ܫܒܥܐ، ܝܥܢܝ ܟܠ ܡܢܝܢܐ ܕܝܠܗ ܒܘܫ ܙܥܘܪ ܡܢ ܓܠܘܙܐ ܫܒܥܐ ܝܠܗ ܫܪܝܬܐ. ܡܬܒܚ ܠܗ ܥܠ ܚܛܐ ܕܡܢܝܢܐ. ܚܛܐ ܕܡܢܝܢܐ ܠܝ ܡܬܒܬ ܠܗ، ܠܝ ܪܣܡܬ ܠܗ ܡܐܟ ܟܬܒ ܠܝ ܕܝܗ ܓܘ ܦܠܓܐ ܝܠܗ ܣܝܦܪ. ܗܘ ܝܠܗ ܚܛܐ ܕܝܢ كعام. ܠܐ ܡܨܚ ܐܟܐ ܟܠܗ ܡܢܝܢܐ ܟܬܒܚ ܠܗ ܡܢ ܣܝܦܪ ܗܠ ܓܠܘܙܐ 17، ܘܒܬܪ ܕܗܝܓܗ ܟܬܒܚ ܡܢܝܢܐ ܕܝܠܗ ܫܪܝܬܐ. ܡܬܒ ܗܘ ܡܢܝܢܐ ܕܝܠܗ ܦܠܛܐ ܠܘܟ ܫܪܝܬܐ ܡܬܒ ܠܗ ܓܘ ܦܠܓܐ. ܓܠܘܙܐ 17. ܠܝܡܝܢܐ ܕܓܠܘܙܐ 17 ܝܠܗ ܡܢܝܢܐ ܒܘܫ ܓܘܪܐ ܡܢ ܓܠܘܙܐ 17. ܐܝܢܝ ܡܢܝܢܐ ܝܠܗ ܒܘܫ ܓܘܪܐ؟ ܝܠܗ ܓܠܘܙܐ 16، ܓܠܘܙܐ 15. ܟܡܐ ܕܡܢܝܢܐ ܓܠܘܙܐ، ܟܡܐ ܕܗܘ ܡܢܝܢܐ ܝܘܚ ܓܘܪܐ، ܗܘ ܝܠܗ ܒܘܫ ܙܥܘܪܐ. ܐܝܢܝ ܡܢܝܢܐ ܝܠܗ ܒܘܫ ܙܥܘܪܐ ܡܢ ܓܠܘܙܐ 17 ܠܣܡܠܐ؟ ܓܠܘܙܐ 18. ܣܡܟܬ ܙܥܘܪܡܢ، ܣܡܟܬ ܙܥܘܪܡܢ، ܝܥܢܝ ܐܝܢܝ ܡܢܝܢܐ ܝܠܗ ܫܪܝܬܐ؟ ܐܬܝܠܗ ܠܣܡܠܐ. ܡܬܒܚ ܚܘܕܪܐ ܒܪܫ 17. ܐܝ ܚܘܕܪܐ ܕܝܢ ܒܗܘܝܐ ܣܦܩܬܐ. ܗܘܝܐ ܚܘܕܪܐ ܓܠܘܠܬܐ ܣܦܩܬܐ. ܐܝܡܢ ܡܠܛ ܠܗ ܐܝܐ، ܐܝ ܥܕܢܐ ܕܗܘܐ ܠܝ ܫܘܐ. ܡܘ ܝܠܗ ܡܥܢܝܐ ܕܝܗ ܐܝܐ ܕܗܘܝܐ ܣܦܩܬܐ؟ ܒܐܡܪܐ ܣܡܟܐ ܕܙܥܘܪ ܡܢ ܓܠܘܙܐ 17. ܝܥܢܝ ܐܦ ܓܠܘܙܐ 17 ܠܐ ܝܠܗ ܫܪܝܬܐ. ܐܝܢܝ ܝܠܗ ܫܪܝܬܐ؟ ܡܢܝܢܐ ܕܝܠܗ ܒܘܫ ܙܥܘܪ ܡܢ ܓܠܘܙܐ 17، ܡܢ ܓܠܘܙܐ 18، ܓܠܘܙܐ 19، ܗܪ ܠܝܬ ܠܗ ܫܘܠܡܐ. ܐܝ ܕܘܟܬܐ ܟܠܗ ܝܠܗ ܫܪܝܬܐ. ܐܘ ܕܐܠܦ ܥܒܝܕ ܠܘܟܘܢ ܫܪܪܬܐ، ܫܩܝܠܐ ܝܠܗ ܫܪܪܐ ܡܢ ܓܠܘܙܐ 20. ܟܠ ܡܢܝܢܐ ܕܫܩܠܬ ܡܢ ܠܐܟܐ، ܟܠ ܡܢܝܢܐ ܕܫܩܠܬ، ܡܢܝܢܐ ܒܘܫ ܙܥܘܪܐ ܡܢ ܓܠܘܙܐ 17، ܦܠܛܐ ܠܘܟ، ܫܪܪܐ ܠܘܟ ܐܝ ܬܩܠܬܐ، ܐܝ ܦܪܫܢܬܐ، ܫܪܪܐ. ܫܩܝܠܐ ܓܠܘܙܐ 20. ܡܬܚ ܕܘܟܬܐ ܕܣܡܟܐ ܕܓܠܘܙܐ 20، ܝܬܝܪ ܫܒܥܐ ܙܥܘܪ ܡܢ ܓܠܘܙܐ 10. ܓܠܘܙܐ 20 ܝܬܝܪ ܫܒܥܐ، ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܚ ܠܗ ܒܨܪ، ܒܫܩܠܚ ܝܕܥܐ ܕܡܢܝܢܐ ܪܒܐ. 20 ܒܨܪ ܫܒܥܐ، 14. ܓܠܘܙܐ 14 ܙܥܘܪ ܡܢ ܓܠܘܙܐ 10 ܝܠܗ؟ ܗܝ. ܓܠܘܙܐ 14، ܚܠ ܟܬܝܒ ܠܗ 10. ܟܠ ܡܢܝܢܐ ܓܠܘܙܐ ܟܡܐ ܕܗܘܐ ܒܘܫ ܓܘܪܐ ܡܢܝܢܘܟ، ܡܥܢܝܐ ܕܝܗ ܝܠܗ ܗܘ ܙܥܘܪܐ. ܐܝ ܝܠܗ ܫܪܪܐ ܠܗ. ܘܚܕ ܡܢܝܢܐ ܫܩܝܠܐ ܠܗ ܕܠܐ ܫܪܪ. ܫܩܝܠܐ ܠܘܟܘܢ ܬܠܬܐ. ܟܠ ܡܢܝܢܐ ܫܩܠܬ. ܣܝܘܡܐ ܫܩܠܬ، ܝܥܢܝ ܡܢ ܓܠܘܙܐ 16 ܗܠ ما لا نهاية، ܡܢܝܢܐ ܕܝܗ ܠܝܬ ܠܗ ܫܘܠܡܐ ܕܝܠܗ ܒܘܫ ܓܘܪܐ ܡܢ ܓܠܘܙܐ 16. ܟܠ ܡܢܝܢܐ ܕܫܩܠܬ ܠܐ ܫܪܪܐ ܐܝ ܦܪܫܢܬܐ. ܣܡܟܬ ܝܬܝܪ ܫܒܥܐ ܙܥܘܪ ܡܢ ܓܠܘܙܐ ܬܠܬܐ. ܓܠܘܙܐ 10. ܫܩܝܠ ܠܘܟܘܢ ܠܐܟܐ ܬܠܬܐ ܓܘ ܟܬܒܐ، ܟܠ ܡܢܝܢܐ ܡܢ ܫܩܠ. ܐܦܢ ܫܩܠܬ ܣܝܦܪ ܒܣܢܝܐ ܫܩܠܬ ܠܗ، ܝܠܗ ܕܪܣ. ܬܠܬܐ ܝܬܝܪ ܫܒܥܐ ܓܠܘܙܐ 10. ܬܠܬܐ ܝܬܝܪ ܫܒܥܐ، 10. ܙܥܘܪ ܡܢ ܓܠܘܙܐ 10. ܐܝ ܕܘܣ ܝܠܗ 10، ܝܠܗ ܙܥܘܪ ܡܢ ܓܠܘܙܐ 10؟ ܠܐ. 10 ܝܠܗ ܪܒ ܡܢ ܓܠܘܙܐ 10. ܦܐ ܐܝ غلط ܝܠܗ. ܡܥܢܝܐ ܕܝܗ ܬܠܬܐ ܠܐ ܝܠܗ ܫܪܝܬܐ. ܬܠܬܐ ܠܐ ܝܠܗ ܓܘ ܕܐܝ منطقة ܕܫܪܝܬܐ. ܗܕܐ ܟܠ ܡܢܝܢܐ ܕܝܠܗ ܙܥܘܪ ܡܢ ܓܠܘܙܐ 17 ܗܘ ܝܠܗ ܫܪܝܬܐ. ܐܝܬܠܢ ܐܕܒܝܬ ܚܫܒܢ ܓܘ ܟܬܒܝܟܘܢ ܗܘ ܪܡܙܐ ܠܐ ܝܠܗ ܡܘܬܒܐ. ܐܢ ܕܝܠܗ ܟܬܒܢ̈ܐ ܥܬܝܩ̈ܐ. ܗܘ ܪܡܙܐ ܠܝܬܠܢ، ܡܬܒܘ ܠܗ ܟܠ ܪܡܙܐ ܓܘ ܟܬܒܝܟܘܢ. ܐܟܐ ܐܝܬܠܢ ܢܘܢ ܒܨܪ 11 ܙܥܘܪ ܡܢ ܝܢ ܫܘܐ ܓܠܘܙܐ 22. ܡܢ ܕܐܢܝ ܦܪܩܚ ܐܟܐ ܡܢ ܓܠܘܙܐ ܝܢ ܒܨܪ 11. ܒܥܒܕܚ ܝܬܝܪ 11، ܐܦ ܐܘ ܣܘܦܐ ܝܬܝܪ 11. ܓܠܘܙܐ 22 ܝܬܝܪ 11، ܐܢܐ ܝܠܗ ܬܪܝ ܡܢܝܢ̈ܐ، ܚܕ ܣܝܘܡܐ، ܚܕ ܓܠܘܙܐ. ܡܘ ܒܥܒܕܚ؟ ܒܥܒܕܚ ܠܗ ܒܨܪ. ܡܢܝܢܐ ܪܒܐ ܒܨܪ ܡܢܝܢܐ ܙܥܘܪܐ، ܒܫܩܠܚ ܝܕܥܐ ܕܡܢܝܢܐ ܪܒܐ. ܓܠܘܙܐ ܒܨܠܐ، ܬܪܝ ܒܨܪ ܚܕ، ܚܕ، ܬܪܝ ܒܨܪ ܚܕ، ܚܕ. ܓܠܘܙܐ 22 ܝܬܝܪ 11 ܫܘܐ ܓܠܘܙܐ 11. ܚܛܐ ܕܡܢܝܢܐ، ܐܡܪܢ ܟܠܗ ܡܢܝܢܐ ܠܐ ܡܨܚ ܟܬܒܚ ܠܗ، ܗܘ ܡܢܝܢܐ ܕܝ ܦܠܛܐ ܠܫܪܝܬܐ ܡܬܒܚ ܠܗ ܓܘ ܦܠܓܐ. ܠܝܡܝܢܐ ܕܝܗ ܝܠܗ ܡܢܝܢܐ ܪܒ ܡܢܗ، ܪܒ ܡܢ ܓܠܘܙܐ 11 ܐܝܢܝ ܝܠܗ؟ ܝܠܗ ܓܠܘܙܐ 10، ܓܠܘܙܐ 9، ܓܠܘܙܐ 8، ܓܠܘܙܐ 7، ܟܠܗ ܐܢ ܡܢܝܢܐ ܕܝܠܗ ܠܝܡܝܢܐ ܝܠܗ ܡܢܝܢܐ ܒܘܫ ܓܘܪ ܡܢ ܓܠܘܙܐ 11. ܡܢܝܢܐ ܒܘܫ ܙܥܘܪܐ ܝܠܗ ܓܠܘܙܐ 12، ܓܠܘܙܐ 13، 14، 15، ܟܠܗ ܡܢܝܢܐ ܐܚܪܢܐ. ܪܡܙܐ ܕܝܗ ܢܘܢ ܝܠܗ ܙܥܘܪ ܡܢ ܓܠܘܙܐ 11. ܝܥܢܝ ܐܝܢܝ ܝܠܗ ܫܪܝܬܐ؟ ܐܢ ܕܣܡܠܐ. ܐܝܢܝ ܝܠܗ ܒܘܫ ܙܥܘܪ ܡܢ 11؟ ܐܢ ܕܣܡܠܐ. ܡܬܒܬ ܚܘܕܪܐ ܒܪܫ 11. ܐܟܐ ܐܦ 11 ܝܠܗ ܫܪܝܬܐ. ܐܦ ܓܠܘܙܐ 11 ܝܠܗ ܫܪܝܬܐ. ܡܘ ܒܥܒܕܚ ܒܚܘܕܪܐ؟ ܡܠܚ ܠܗ. ܐܝ ܟܠܗ ܦܝܫܝ ܡܢ ܓܠܘܙܐ 11 ܗܠ ܡܢܝܢܐ ܕܠܝܬ ܠܗ ܫܘܠܡܐ ܟܠܝܗܝ ܝܠܗ ܫܪܝܬܐ ܩܐ ܕܐܝ ܦܪܫܢܬܐ. ܦܐ ܐܟܐ ܚܙܝܐ ܝܘܚ ܠܐ ܝܠܗ ܡܐܟ ܬܩܠܝܬܐ ܚܕ ܡܢܝܢܐ ܝܠܗ ܫܪܝܬܐ، ܠܐ، ܐܝܬܠܢ ܡܢܝܢܐ ܠܐ ܡܬܚܒܐ ܡܢ ܫܪܝܐ ܩܐ ܟܠ ܦܪܫܢܬܐ. ܐܝܬܠܢ ܬܠܬܐ ܨܕܐ ܝܬܝܪ ܐܫܬܐ ܪܒ ܡܢ ܝܢ ܫܘܐ ܓܠܘܙܐ ܬܠܬܐ. ܐܟܐ ܐܝܬܠܝ ܝܬܝܪ ܐܫܬܐ، ܡܘ ܒܥܒܕܚ؟ ܒܨܪ ܐܫܬܐ، ܒܨܪ ܐܫܬܐ. ܨܕܐ ܪܒ ܡܢ ܝܢ ܫܘܐ، ܬܪܘܢܬܐ ܓܠܘܙܐ ܝܠܗ، ܡܨܠܚ ܓܠܘܙܐ، ܒܥܒܕܚ ܠܗ ܝܬܝܪ، ܦܝܫܐ ܓܠܘܙܐ ܬܫܥܐ. ܚܛܐ ܕܡܢܝܢܐ، ܓܠܘܙܐ ܬܫܥܐ ܡܬܒܚ ܓܘ ܦܠܓܐ. ܠܝܡܝܢܐ ܕܓܠܘܙܐ 9 ܝܠܗ ܡܢܝܢܐ ܒܘܫ ܓܘܪܐ ܡܢ ܓܠܘܙܐ 9، ܐܢܝ ܕܝܠܗ ܓܠܘܙܐ 8، ܓܠܘܙܐ 7، ܓܠܘܙܐ 6، ܓܠܘܙܐ 5، ܓܠܘܙܐ 4. ܒܘܫ ܠܣܡܠܐ ܐܢܝ ܕܝܠܗ ܒܘܫ ܙܥܘܪܐ ܝܠܗ ܓܠܘܙܐ 10، ܓܠܘܙܐ 11. ܟܠܗ ܡܢܝܢܐ ܕܝܠܗ ܠܣܡܠܐ ܕܓܠܘܙܐ 9 ܝܠܗ ܒܘܫ ܙܥܘܪܐ ܡܢ ܓܠܘܙܐ 9. ܨܕܐ ܟܡܝܢܐ ܝܠܗ ܪܒ ܡܢ ܓܠܘܙܐ 9. ܪܒ ܡܢ ܩܐ ܕܐܝܟܐ ܝܠܗ؟ ܩܐ ܝܡܝܢܐ. ܪܒ ܡܢ، ܐܢ ܡܢܝܢܐ ܕܝܠܗ ܪܒ ܡܢ ܓܠܘܙܐ 9 ܝܠܗ ܠܝܡܝܢܐ. ܐܝܬܠܝ ܫܒܐ، ܡܠܚ ܠܗ ܚܘܕܪܐ ܕܓܠܘܙܐ 9، ܝܥܢܝ ܐܦ ܓܠܘܙܐ 9 ܝܠܗ ܫܪܝܬܐ ܕܦܪܫܢܬܐ، ܡܢܝܢܐ ܕܝܠܗ ܒܘܫ ܓܘܪܐ ܝܠܗ ܠܝܡܝܢܐ. ܟܠ ܐܢ ܡܢܝܢܐ ܕܝܠܗ ܪܒ ܡܢ ܓܠܘܙܐ 9 ܝܠܗ ܫܪܝܬܐ ܩܐ ܕܐܝ ܦܪܫܢܬܐ. ܐܝܬܠܢ ܕܘܪܫܐ ܕ7، ܐܝܬܠܢ ܣܡܟܬ ܝܬܝܪ 7 ܙܥܘܪ ܡܢ ܓܠܘܙܐ 4، ܒܥܒܕܚ ܒܨܪ 7، ܐܦ ܗܘ ܣܘܦܐ ܒܨܪ 7. ܣܡܟܬ ܙܥܘܪ ܡܢ ܬܪܘܢܬܐ ܓܠܘܙܐ ܝܠܗ ܒܨܠ ܓܠܘܙܐ، 7 ܝܬܝܪ 4، ܬܪܝ ܓܠܘܙܐ ܒܥܒܕܚ ܠܗ ܝܬܝܪ ܘܡܨܚ ܝܕܥܚ ܕܐܝܬܠܢ. ܥܠ ܚܛܐ ܕܡܢܝܢܐ، ܓܠܘܙܐ 11 ܡܬܒܬ ܠܗ ܓܘ ܦܠܓܐ. ܠܣܡܠܐ ܕܓܠܘܙܐ 11 ܝܠܗ ܡܢܝܢܐ ܒܘܫ ܙܥܘܪܐ، ܝܥܢܝ ܓܠܘܙܐ 12، ܓܠܘܙܐ 13. ܘܠܝܡܝܢܐ ܝܠܗ ܡܢܝܢܐ ܒܘܫ ܙܥܘܪܐ، ܓܠܘܙܐ 10، ܓܠܘܙܐ 9، ܓܠܘܙܐ 8. ܡܬܒܚ ܚܘܕܪܐ ܥܠ 11. ܐܝ ܚܘܕܪܐ ܠܐ ܡܠܚ ܠܗ ܣܒܒ 11 ܠܐ ܝܠܗ ܫܪܝܬܐ، ܠܝܬܠܢ ܫܒܐ ܡܢܗ، ܠܐ ܝܠܗ ܡܪܐ ܝܠܗ ܫܒܐ. ܐܝܢܝ ܡܢܝܢܐ ܝܠܗ ܫܪܝܬܐ؟ ܐܬ ܝܠܗ ܒܘܫ ܙܥܘܪ ܡܢ 11، ܡܪܐ ܣܡܟܬ ܝܠܗ ܒܘܫ ܙܥܘܪܐ ܡܢ ܓܠܘܙܐ 11، ܐܢܐ ܡܢܝܢܐ ܠܣܡܠܐ ܕ11 ܝܠܗ ܒܘܫ ܙܥܘܪܐ ܡܢ 11. ܐܢܝ ܝܠܗ ܫܪܝܬܐ. ܐܟܐ ܐܝܬܠܝ ܓܠܘܙܐ 9، ܝܬܝܪ ܡܝܡ. ܠܐ ܐܡܪܬ ܐܟܐ ܐܝܬܠܝ ܝܬܝܪ ܒܥܒܕܢ ܒܨܪ. ܒܣ 6 ܡܢܝܢܐ ܒܓܢ ܕܝܗ ܡܐ ܝܕܥܐ ܐܝܬܠܗ؟ ܐܝܬܠܗ ܓܠܘܙܐ. ܘܕܐܟܝ ܦܪܩܚ ܡܢ ܓܠܘܙܐ؟ ܒܥܒܕܚ ܣܝܘܡܐ، ܒܥܒܕܚ ܝܬܝܪ. ܐܦܐ ܝܬܝܪ ܡܝܡ ܙܥܘܪ ܡܢ، ܚܕ ܣܝܘܡܐ ܚܕ ܓܠܘܙܐ ܒܥܒܕܚ ܒܨܪ، ܡܨܠܚ ܝܕܥܚ ܕܡܢܝܢܐ ܪܒܐ ܝܠܗ ܓܠܘܙܐ 3، 3 ܒܨܪ 6 ܝܠܗ 22، 24. ܐܦ ܐܟܐ ܚܛܐ ܕܡܢܝܢܐ 24 ܡܬܒܬ ܠܗ ܓܘ ܦܠܓܐ ܓܠܘܙܐ. ܣܡܠܐ ܕܝܗ ܡܢܝܢܐ ܒܘܫ ܙܥܘܪܐ ܝܠܗ ܓܠܘܙܐ 25، ܓܠܘܙܐ 26، ܓܠܘܙܐ 27. ܘܠܣܡܠܐ، ܠܝܡܝܢܐ ܝܠܗ ܒܘܫ ܙܥܘܪܐ ܓܠܘܙܐ 23، ܓܠܘܙܐ 22، ܓܠܘܙܐ 21، ܓܠܘܙܐ 20. ܡܬܒܚ ܚܘܕܪܐ، ܐܝ ܚܘܕܪܐ ܠܐ ܡܠܛ ܠܗ. ܘܐܝܢܝ ܡܢܝܢܐ ܝܠܗ ܫܪܝܬܐ؟ ܐܬ ܝܠܗ ܠܣܡܠܐ. طبعا ܟܠ ܕܐܢܐ ܡܢܝܢܐ ܕܝܢ ܫܪܝܬܐ ܕܝܢ ܠܐ ܦܠܛ ܠܢ ܓܠܘܙܐ، صدفة ܟܠ ܐܢܐ ܦܠܛ ܠܗ ܓܠܘܙܐ. ܦܠܛܝ ܠܗ ܚܘ ܐܦ ܡܢܝܢܐ ܣܝܘܡܐ. ܡܢܝܢܐ ܕܝܠܗ ܠܣܡܠܐ ܕܓܠܘܙܐ 24 ܝܠܗ ܫܪܝܬܐ ܩܐ ܕܐܝ ܦܪܫܢܬܐ. ܐܝ ܝܗܘܐ ܫܪܝܬܐ ܒܟܘܢܫܐ ܘܒܘܨܪܐ. ܐܝܬܠܢ ܫܪܝܬܐ ܘܦܦܐ ܘܦܠܝܚܘܬܐ. ܓܘ ܥܘܦܦܐ ܦܠܝܚܘܬܐ، ܗܪ ܡܐܟ ܦܠܚ ܠܢ ܓܘ ܬܚܘܠܝܬܐ، ܐܝܕܢ ܕܗܘܐ ܠܝ ܥܘܦܦܐ ܒܥܒܕܢ ܦܠܚ، ܘܐܝܕܢ ܕܗܘܐ ܟܘܢܫܐ، ܦܠܝܚܘܬܐ ܒܥܒܕܚ ܥܘܦܦܐ. ܐܝܬܠܢ ܛܘܦܣܐ ܩܕܡܝܐ ܝܠܗ ܠܙܕܪܬܐ ܕܡܢܝܢ̈ܐ، ܣܒܒ ܐܟܐ ܐܝܬܠܢ ܐܝܕܢ ܕܥܒܕܚ ܥܘܦܦܐ ܦܠܝܚܘܬܐ ܥܠ ܡܢܝܢܐ ܓܠܘܙܐ ܒܗܘܐ ܫܘܚܠܦܐ ܓܘ ܦܪܫܢܬܐ، ܓܘ ܪܡܙܐ ܕܦܪܫܢܬܐ. ܡܐܟ ܟܠ ܥܕܢܐ ܕܡܪܫ ܓܠܘܙܐ ܟܐ ܥܒܕܝ ܫܘܚܠܦܐ. ܐܝܬܠܢ ܣܕܪܬܐ، ܬܪܝ ܡܢܝܢ̈ܐ ܒܨܪ ܘܦܦܐ. ܒܬ ܐܟܐ ܚܙܚ ܥܕܢܐ ܕܥܒܕܚ ܥܘܦܦܐ ܒܘܬ ܡܢܝܢܐ ܣܝܘܡܐ، ܕܐܟܝ ܒܗܘܝܢ ܦܪܫܢܬܐ، ܥܕܢܐ ܕܥܒܕܚ ܥܘܦܦܐ ܦܠܝܚܘܬܐ ܥܠ ܡܢܝܢܐ ܣܝܘܡܐ، ܥܕܢܐ ܕܥܒܕܚ ܥܠ ܡܢܝܢܐ ܓܠܘܙܐ ܡܒܪ ܦܪܫܢܬܐ ܕܝܗ. ܐܝܬܠܢ ܠܐܟܐ ܬܪܝ ܡܢܝܢ̈ܐ، 12 ܘܓܠܘܙܐ 3. ܡܐ ܪܡܙܐ ܡܬܒܚ ܒܝܢܬܝܗܝ؟ 12 ܝܠܗ ܪܒܐ ܡܢ ܓܠܘܙܐ 3. ܐܟܐ ܡܘ ܝܠܗ ܒܐܡܪܐ ܠܢ؟ ܒܐܡܪܐ ܥܦܦ ܟܠ ܣܘܦܐ، ܥܦܦܬ ܠܗ ܒܕܠܬ، ܝܥܢܝ ܦܝܫܐ 12 ܒܕܠܬ ܪܒܐ ܡܢ ܓܠܘܙܐ 3 ܒܕܠܬ. ܕܠܬ ܟܡܐ ܝܠܗ ܝܗܒܐ ܠܢ؟ 5. 12 ܒ5، 12 ܒ5، 60. ܓܠܘܙܐ ܒܣܝܘܡܐ، ܓܠܘܙܐ 3 ܒ5، 15. ܐܝ 60 ܪܒܐ ܡܢ ܓܠܘܙܐ 15، ܗܪ ܡܟ 12 ܪܒܐ ܡܢ ܓܠܘܙܐ 3. ܦܥܕܢܐ ܕܥܒܕ ܠܢ ܥܘܦܦܐ، ܫܘܚܠܦܐ ܠܐ ܗܘܐ ܠܗ ܠܐܟܐ. ܐܝܬܠܢ ܠܐܟܐ ܐܢ ܬܪܝ ܡܢܝܢ̈ܐ، ܓܠܘܙܐ 7 ܘ5. ܓܠܘܙܐ 7 ܝܠܗ ܙܥܘܪܐ ܡܢ 5. ܒܐܡܪܐ ܦܠܚ ܥܠ ܗܝܘ. ܓܠܘܙܐ 7 ܦܠܚ ܗܝܘ ܟܡܐ ܝܠܗ؟ 4. 5 ܦܠܚ 4. ܐܢܐ ܬܚܬܝ ܡܚ ܚܕܕܐ ܝܢܐ. ܝܥܢܝ ܗܪ ܝܠܗ 4، ܐܝܢܝ ܒܘܫ ܓܘܪܐ ܝܠܗ؟ ܓܠܘܙܐ 7 ܝܢ 5؟ 5 ܝܠܗ ܒܘܫ ܓܘܪܐ. ܝܥܢܝ ܗܪ ܠܐܟܐ ܓܠܘܙܐ 7 ܥܠ 4، ܗܪ ܝܠܗ ܙܥܘܪܐ ܡܢ 5 ܥܠ 4. ܐܦ ܐܟܐ ܥܕܢܐ ܕܥܒܕ ܠܢ ܥܘܦܦܐ ܒܘܬ ܡܢܝܢܐ ܣܝܘܡܐ، ܦܠܝܚܘܬܐ ܥܠ ܡܢܝܢܐ ܣܝܘܡܐ، ܦܪܫܢܬܐ ܕܝܢ ܫܘܚܠܦܐ ܠܐ ܗܘܐ ܓܘܗ، ܦܝܫܐ ܡܚ ܓܢܐ ܕܝܗ ܪܡܙܐ ܕܝܗ. ܒܣ ܐܝܬܠܢ ܥܕܢܐ ܕܥܒܕܚ ܥܠ ܓܠܘܙܐ. ܚܙܚ ܐܟܐ ܕܐܟܝ ܡܫܚܠܦ ܪܡܙܐ ܕܦܪܫܢܬܐ ܥܕܢܐ ܕܥܒܕܚ ܒܘܬ ܡܢܝܢܐ ܓܠܘܙܐ ܝܢ ܦܠܚ ܡܢܝܢܐ ܓܠܘܙܐ. ܓܠܘܙܐ 4، 11. ܓܠܘܙܐ 4 ܝܠܗ ܙܥܘܪܐ ܡܢ 11. ܒܐܡܪܐ ܥܦܦ ܒܕܠܬ. ܥܒܕܚ ܒܕܠܬ، ܐܡܝ ܒܕܠܬ. ܕܠܬ ܟܡܐ ܝܠܗ ܠܐܟܐ؟ ܓܠܘܙܐ 4. ܦܝܫܐ ܓܠܘܙܐ 4 ܒܝܬ ܓܠܘܙܐ 4، ܙܥܘܪܐ ܡܢ 11 ܒܝܬ ܓܠܘܙܐ 4. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. 4 ܒܝܬ 4، 16. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. 11 ܒܝܬ 4، 44. ܐܟܐ ܐܝܢܝ ܒܘܫ ܓܘܪܐ؟ 16 ܠܘ ܓܠܘܙܐ 44؟ 16 ܝܠܗ ܪܒܐ ܡܢ ܓܠܘܙܐ 44. ܐܟܐ ܡܥܒܪܐ ܝܠܗ ܒܪܡܙܐ ܕܝܢ، ܝܗܘܐ ܙܥܘܪܐ ܡܢ ܝܡܝܢܐ ܡܢ ܣܡܠܐ، ܐܟܐ ܡܥܒܪܐ ܝܠܗ، ܦܝܫܠܗ ܝܡܝܢܐ ܪܒܐ ܡܢ ܣܡܠܐ، ܣܒܒ ܥܒܕ ܠܢ ܒܝܬ ܓܠܘܙܐ. ܬܪܘܢܬܝ ܣܘܦ̈ܐ ܩܡ ܥܦܦܚ ܠܗ ܒܝܬ ܓܠܘܙܐ، ܓܠܘܙܐ ܐܡܪܢ ܝܗܘܐ ܫܘܚܠܦܐ، ܐܟܐ ܝܕܥ ܝܗܘܐ ܓܠܘܙܐ ܦܝܫܠܗ ܣܝܘܡܐ، ܐܟܐ ܝܕܥܚ ܝܗܘܐ ܣܝܘܡܐ ܦܝܫܠܗ ܓܠܘܙܐ، ܡܢܝܢܐ ܣܝܘܡܐ ܝܠܗ ܪܒܐ ܡܢ ܡܢܝܢܐ ܓܠܘܙܐ. ܐܦ ܐܝܬܠܢ ܓܠܘܙܐ 1.8 ܘܓܠܘܙܐ 3.2. ܐܟܐ ܐܝܢܝ ܝܠܗ ܒܘܫ ܓܘܪܐ؟ ܓܠܘܙܐ 1.8. 1 ܝܠܗ ܡܢܝܢܐ ܬܪܝܨܐ، ܐܟܐ 3 ܝܠܗ ܡܢܝܢܐ ܬܪܝܨܐ. ܡܢܝܢܐ ܓܠܘܙܐ ܟܡܐ ܕܗܘܝ ܓܘܪܐ ܝܠܗ ܒܘܫ ܙܘܕܐ. ܒܥܒܕܚ ܦܠܚ ܓܠܘܙܐ 2. ܦܠܚ ܓܠܘܙܐ 2. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ. 1.8 ܦܠܚ 2، ܦܝܫܐ ܠܢ 0.9. ܘܠܐ 1.8 ܦܠܚ 2. ܚܕ ܦܠܚ ܬܪܝ ܠܝ ܗܘܝܐ ܣܝܦܪ ܦܪܘܫܐ ܒܐܣܩ، ܦܝܫܐ 18 ܦܠܚ ܬܪܝ، 9، 9 ܦܠܚ ܒܬܪܝ، 18. 0.9. ܪܡܙܐ ܕܝܗ ܒܫܒܩܚ ܠܓܠܘܙܐ، ܦܠܚ ܓܠܘܙܐ ܣܝܘܡܐ. ܣܝܘܡܐ 3 2، 3.2، ܦܠܚ ܬܪܝ، 3 ܦܠܚ ܬܪܝ، 1، 1 ܒܬܪܝ، ܬܪܝ، 1 ܦܪܘܫܐ ܒܐܣܩ، ܬܪܝ ܡܨܠܬ ܠܗ، 12 ܦܠܚ ܬܪܝ، 6، 6 ܒܬܪܝ، 12. ܦܝܫܐ ܠܢ 1.6. ܐܕܝܐ ܠܐܟܐ ܣܝܦܪ ܒܘܫ ܓܘܪܐ ܝܢ 1. ܬܪܘܢܬܝ ܝܠܗ ܣܝܘܡܐ ܠܐܟܐ. ܬܪܘܢܬܝ ܝܠܗ ܣܝܘܡܐ. ܣܝܦܪ ܝܠܗ ܙܥܘܪ ܡܢ 1. ܣܝܦܪ ܙܥܘܪ ܡܢ 1. ܡܘ ܒܪܐ ܠܗ ܒܪܡܙܐ؟ ܩܠܒ ܠܗ ܡܢ ܪܒܡܢ ܠܙܥܘܪܡܢ. ܦܐ ܐܟܐ ܟܠܗ ܐܝ ܡܘ ܦܪܡܝܬ ܡܢܗ ܕܝܠܗ ܠܐܟܐ؟ ܐܝ ܥܕܢܐ ܕܥܘܦܦܐ ܝܢ ܦܠܝܚܘܬܐ ܕܦܪܫܢܬܐ ܒܝܬ ܡܢܝܢܐ ܣܝܘܡܐ، ܪܡܙܐ ܦܐܫ ܡܟ ܓܢܗ ܠܩܠܒ، ܒܣ ܐܝ ܥܕܢܐ ܕܥܘܦܦܐ ܦܠܝܚܘܬܐ ܕܦܪܫܢܬܐ ܥܠ ܡܢܝܢܐ ܓܠܘܙܐ، ܪܡܙܐ ܕܝܢ ܩܠܒ. ܦܐܫ ܡܢ ܙܥܘܪܡܢ، ܦܐܫ ܪܒܡܢ، ܡܢ ܪܒܡܢ، ܦܐܫ ܙܥܘܪܡܢ. ܐܘ ܟܠܗ ܒܣ ܝܗܘܐ ܩܕ ܡܚܙܚ ܠܘܟܘܢ ܕܐܟܝ ܡܫܚܠܦܐ ܝܢܐ ܪܡܙܐ ܕܦܪܫܢܬܐ ܐܝ ܥܕܢܐ ܕܥܘܦܦܐ ܦܠܝܚܘܬܐ، ܐܢܐ ܡܦܠܚܚ ܠܗ ܓܘ ܫܪܝܬܐ ܕܦܪܫܢܝܬܐ. ܗܘܚ ܗܫܝܪ ܐܝ ܥܕܢܐ ܕܥܒܕܚ ܥܘܦܦܐ ܡܢܝܢܐ ܣܝܘܡܐ، ܝܢ ܡܢܝܢܐ ܓܠܘܙܐ ܘܦܠܝܚܘܬܐ ܗܪ. ܐܝܬܠܢ ܕܘܪܫܐ ܕ1 ܓܠܘܙܐ 12، ܘܐܝܬܠܢ 7.5. ܥܦܦ ܒܝܬ ܡܝܡ ܫܘܐ 6. ܘܬܪܝ، ܐܝܬܠܢ ܓܠܘܙܐ 24، ܓܠܘܙܐ 8، ܥܦܦ ܒܝܬ ܡܝܡ، ܒܝܬ ܣܡܟܬ ܫܘܐ، ܓܠܘܙܐ 7. ܐܟܐ ܡܪܐ ܦܚܡ ܒܝܠ ܬܪܝ ܡܢܝܢ̈ܐ ܘܡܕܟܪ ܐܢ ܙܕܪܬܐ ܐܢ ܪܡܙܐ ܒܩܠܒ ܒܬܪ ܥܘܦܦܐ ܘܦܠܝܚܘܬܐ ܬܪܝ ܨܘܒ̈ܐ. ܓܠܘܙܐ 12، ܐܝܬܠܢ 7.5، ܓܠܘܙܐ 12 ܝܠܗ ܙܥܘܪ ܡܢ 7.5. ܡܪܐ ܥܦܦ ܒܝܬ ܡܝܡ، ܦܘܬܚ ܠܗ ܒܝܬ 6. ܒܝܬ 6. ܓܠܘܙܐ 12 ܒܝܬ 6، ܓܠܘܙܐ 72. 6 ܒܝܬ 5، 3، 6 ܒܝܬ 7، 42 ܘ3، 45. ܚܕ ܡܢܝܢܐ ܩܡ ܦܪܘܫܐ ܨܠܐ، ܝܥܢܝ ܐܝ ܦܝܫܐ ܠܢ ܓܠܘܙܐ 72، 45. ܐܝܢܝ ܝܠܗ ܒܘܫ ܓܘܪܐ؟ 45، ܝܥܢܝ 72 ܝܠܗ ܙܥܘܪ ܡܢ، ܐܟܐ ܠܐ ܩܠܒ. ܠܐ ܩܠܒ ܪܡܙܐ ܣܒܒ ܥܒܕ ܠܢ ܒܝܬ ܡܢܝܢܐ ܣܝܘܡܐ. ܐܝܬܠܢ ܓܠܘܙܐ 24، ܓܠܘܙܐ 8. ܓܠܘܙܐ 24 ܝܠܗ ܙܥܘܪ ܡܢ ܓܠܘܙܐ 8. ܡܪܐ ܥܒܕ ܠܗ ܒܝܬ ܓܠܘܙܐ 7. ܓܠܘܙܐ 24 ܒܝܬ ܓܠܘܙܐ 7. ܙܥܘܪ ܡܢ ܓܠܘܙܐ 8 ܒܝܬ ܓܠܘܙܐ 7. 7 ܒܝܬ 4، 28. 7 ܒܝܬ 2، 14، ܘ2، 16. ܣܝܘܡܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. 8 ܒܝܬ 7، 56. ܐܝܢܝ ܡܢܝܢܐ ܝܠܗ ܒܘܫ ܓܘܪܐ؟ 168 ܝܠܗ ܪܒ ܡܢ 56. ܐܟܐ ܪܡܙܐ ܩܠܒ. ܐܝ ܒܣ ܡܚܙܘܬ ܐܝܬ ܠܗ ܥܘܦܦܐ ܦܠܝܚܘܬܐ ܒܝܬ ܡܢܝܢܐ ܣܝܘܡܐ ܝܢ ܡܢܝܢܐ ܓܠܘܙܐ. ܐܢܐ ܡܦܠܚܬ ܠܗ ܓܘ ܫܪܝܬܐ ܕܦܪܫܢܝܬܐ ܒܪܡܬ ܫܪܬ ܠܗ. ܐܕܝܘܡ ܗܠ ܐܟܐ ܦܪܩܐ ܝܠܗ ܕܪܣܢ ܘܗܘܝܬܘܢ ܒܣܝܡ̈ܐ ܪܒܐ.